ཏེ་བཞག་སྟེ་ད་སོ་སོ་ཅི་རུ་ཡ་ལེ་ཨ་མ་ལེ་ཨ་བ་ལེ་སི་སུ་གི་ཀམ་པ་ནི་ལེ་ལ་སྤོ་ནོག་ཏེ་ཕེ་མི་ལི་སི་ནི་པ་ཅིག་ཆ་ཏེ་ཚང་མ་ཏེ་ནེ་ང་ཏང་ཨི་ཀ་ཅའིལ་ཝེལ་ཕེར་ཀ་མི་ཊི་གི་ཀ་ང་ཞ་ཀ་པྲོ་ཌིའུས་ཆ་ལ་གི་ནོག་ཡ་ཅི་ཨི་ཤུ་ཞིག་ཅི་པྲོབ་ལེམ་ཞིག་ཕྲུ་གུའི་རི་ལེ་ཊེཌ་ཡོད་ན་ཅའིལ་ཝེལ་ཕེར་ཀ་མི་ཊི་ད་སང་ད་ཨེ་པེགས་ཀོ་ལོ་ནི་ཡོད་དེ་ནོག་ཡ་ལེ། ཏེ་སི་ན་ཏེ་ནེ་ང་ཏང་ཀོརྚ་ཊི་ནང་ཇཇ་མེནཊ་ཁ་ཅིག་མ་རྒྱལ་ལ་སོང་སུ་པྲིམ་ཀོརྚ་ནེ་སལ་ན་ཀ་ཏོ་ང་ཏང་ར་ཇ་སི་ཐན་ནང་ཝར་སེས་སུ་པྲིམ་ཀོརྚ་ནེ་ཏག་ཚང་མ་ང་ཏང་ཅའིལ་མེ་རིཇ་པོ་མ་ནེ་མ་ནེ་མང་པོ་ང་ཏང་བན་ཅོ་གོས་སེ་ཀམ་པི་ལིཊ་ལི་བེ་ནིཤ་ཆ་གོས་སེ་ལུས་མི་གོས། ཨིན་ཌི་ཡ་ནེ་མ་ནེ་ཅའིལ་མེ་རིཇ་པོ་མ་པར་ཊི་ཀུ་ལར་ལི་ཧ་རི་ཡ་ན་ར་ཇ་སི་ཐན་པོ་ནེ་ན་ཏེ་ནེ་སུ་པྲིམ་ཀོརྚ་ནེ་ཨ་ཟུག་སལ་ཏེ་ནོག་ཡ་ལེ་ཀི་ཁོང་ངི་ཝར་ཌིཀ་སལ་ཏེ་ནོག་ཀི་བིལ་ཀུལ་ལི་མེད་ཁན་ཅོ་ཟེར་ཏེ། ད་ང་ཏང་ཨི་ཀ་ང་ཏང་ད་ཅའིལ་མེ་རིཇ་ཆ་ན་ཀ་ཏོ་ང་ཏང་སི་ཊེག་ཧོལ་ཌར་ལ་བིའུ་ཡོང་གོས་ས་ལ་ལེ། ཀི་ཅའིལ་མེ་རིཇ་ཆ་ན་ཀ་ཏོ་ང་ཏང་ཅི་ཅོ་གོས་སེ་ཀ་ཟུག་ཅོ་གོས་སེ་ཀར་ཆ་གོས་སེ་ to whom to complain ཧ་ལ་ལེ་ཨི་ཟུག་ཞིག་ཆ་ན་ཀ་ཏོ་ཉེ་ཞ་མཐོང་ང་ད་མེད་འགྲོ་བ་ང་ཏང་ཞག་ཤིག་ཅིག་ཅང་ཟེར་མི་ཤེས་ས་ལ་ལེ། ཏུས་ན་མཉམ་པོ་ང་ཏང་ཅི་རིག་མཐོང་ཅན་མ་ག་ཞག་ཤིག་མཐོང་ང་ན་ང་ཏང་ཨི་ཙོགས་ཅའིལ་མེ་རིཇ་ནང་ང་ཏང་ཀམ་པི་ལེན་ང་ཏང་ཆ་མ་ག་ལ་ལེ་ཀམ་པི་ལེན་ཅོ་ཅེས་ཏེ་ནེ་ང་ཏང་པུ་ལིས་ལ་ཀམ་པི་ལེན་ཅོ་ན་འགྲིག་ཡ་ནོག། ཏེ་ནེ་ duties of CMPO ང་ཏང་ CMPO ཟེར་ན་ Child Marriage Prohibition Officers ད་ས་ CDPOs གུན་ཞུགས་སེ་ནོག། CWPOs གུན་ཞུགས་སེ་ནོག། ཏེ་ནེ་ཁོང་རང་ནི་རོལ་ཡོད་ཀྱག་ཧ་ལ་ལེ། ཙམ་དུ་ཀེ་ན་ཀོ་མིའུ་ནི་ཊི་ཡ་སེན་སི་ཊའིཛ་ཅོ་ཅེས་ཀི་ཅའིལ་མེ་རིཇ་ཆ་མ་གོས་ཏེ་ནེ་ང་ཏང་ཏེ་ཁོ་ཇ་ང་ཏང་ཤ་དི་ཅོ་ན་ཀོལ་ཅིག་ལེན་ཏེ་ཡོད་ཏེ་ཁོ་ཇ་ལེན་ཏེ་ཡོད་ན་སོ་ལེམ་ནའི་ཟེ་ཤན་ཟེར་ན་ཁོང་ཏང་ལི་གལ་ལི་ཅོ་སེ་ཨོ་ཅོ་ན་ནི་ཉེ་ཞ་གུན་ནི་ཟེར་ཏེ་ཅོ་མི་ཅུག་ཅེས། ཏེ་ནེ་ང་ཏང་ཀ་ར་ཨི་ཙོགས་པྲོབ་ལེམ་ཅིག་མཐོང་ན་ཏེ་ནེ་ང་ཏང་པབ་ལིག་ལི་ཟེར་ནང་ཅིག་ང་ཏང་ཁང་པ་སེཕ་ཨིན་ཝའི་རོན་མེནཊ་མེད་ན་ང་ཞེ་ཨི་ཀ་ཅའིལ་ཀེར་ཨིན་སི་ཊི་ཊུ་ཤན་ཀ་ང་ཏང་ནོར་མལ་ལི་ང་ཏང་ཧོས་ཊེལ་ཟེར་ཅེས་ཧ་ལ་ལེ་ཏེ་བོ་ཡོད་ཀྱག། Child Welfare Committee under ད་ས་ 14 ཅིག་ཡོད་ཀྱག། Even 10 NGOs plus four government run NGOs ཡོད་ཀྱག། ཏེ་བོ་ན་ང་ཞེ་ཨེ་ཀོ་མོ་ཌེཊ་ཅོ་ལ་ཧ་ལ་ལེ། ཏེ་ནེ་མཉམ་པོ་ཁོང་པྲོ་པར་སོ་ཤལ་ཨིན་ཝེསི་ཊི་གེ་ཤན་རི་པོརྚ་བོར་ཅེས་སོ་ with best interest of child ང་ཞེ་ལས་ཅོ་ནོག། ན་མིན་ན་ང་ཞེ་ལས་པོ་ནོག་ལེ། ཕྲུ་གུའི་ཅི་འདོད་པ་འདུག་ཏེ་བོའི་ཧི་སབ་བི་ཀ་ལས་ཅོ་ནོག། ཏེ་ནེ་ all decision child welfare prioritize the child best interest including determining the child placement and future care. ཏེ་ཕྲུ་གུ་ཁྲིད་ནོག་ཧ་ལ་ལེ། ཉེ་རང་ཁང་པ་འདུག་བཞུགས་སྙིང་དྲག་ག་ཉེ་རང་ཀ་རག་ཉེ་རང་ཀམ་ཕོར་ཊེ་བལ་རག་ག་མི་རག་ཏེ་ཚང་མ་གཟིགས་ཏེ་གལ་ཏེ་ཁང་པ་བཞུགས་སྙིང་འདོད་ན་ང་ཡི་ཨ་མ་ལེ་ཨ་བ་ལེ་ལ་ག་བཏང་སྟེ་ཨི་ཝན་ང་ཞེ་ཨན་ཌར་ཊེ་ཀིང་ལེན་ཏེ་ཕིའུ་ཅར་ཨི་ཙོགས་ཤིག་པྲོབ་ལེམ་ཅིག་ཆ་ན་ཉེ་ཞེ་ཀ་ཟུག་ཟེར་ཏེ་ཨན་ཌར་ཊེ་ཀིང་ལེན་ཏེ་ཏེ་ནེ་བཏང་རོགས། ཏེ་ནེ་མཉམ་པོ་ཅའིལ་པི་ལེས་མེནཊ་གལ་ཏེ་ཕྲུ་གུ་ཆ་ཅེས་སི་འདོད་པ་མེད་འགྲོ་ཁང་པ་ཏེ་ཟ་ན་ང་ཞེ་ཏེ་ནེ་ཨི་ཀ་ཅའིལ་ཀེར་ཨིན་སི་ཊི་ཊུ་ཤན་ཡ་མ་ནེ་ཧོས་ཊེལ། བ་ཀི་ང་ཏང་ཨི་བོ་ཕི་ལོག་ག་ང་ཏང་པེ་རེནཊས་ཕྱོགས་ནེ་ཕོརས་ཡོང་ནོག་ཧ་ལ་ལེ། ར་ཇི་སི་ཐན་ཏེ་ཡོང་ན་ཁོང་སིས་ཊམ་ཅིག་ཡོད་དུག་ཀྱག་ཀི་ཨར་ལི་ཅའིལ་མེ་རིཇ་ཡོང་ནོག། ལེ་ཀིན་ལེ་ཡ་ཏེ་བོ་མེད་ཀྱག་ཡ་ལེ། ངས་བསམ་ར་ང་ཏི་རི་ཟན་གུན་མ་ཌི་ཕར་ཅོ་ཉན་ཅེས་ཨིན་ནོག། ཕོར་ཨེག་ཛམ་པལ་ཕྲུ་གུ་རིག་ག་ག་རི་ལེ་ཤན་ཤིབ་ཨིན་ན་ཏེ་ཨར་ལི་པྲེག་ནེན་སི་སོང་སྟངས་ན་ཁོང་ཏེ་བོ་ཤུ་པ་ཅོ་ཅེས་ལ་ཨར་ལི་མེ་རིཇ་ཅོ་ཉན་ཅེས་ཨིན་ནོག་ཡ་ལེ། ཡ་མ་ནེ་ཕྲུ་གུ་པེ་རེནཊས་གུན་ཨ་གར་ང་ཏང་ཁང་པའི་ནང་པྲོབ་ལེམ་ཡོང་ནོག་པ་ལེ། ཨ་བ་ལེ་ཨ་མ་ལེ་ནང་ང་ཨི་ཤུས་ཡོད་ན་ཏེ་ནེ་ཕྲུ་གུན་ཨའུཊ་ཨོཕ་ཌི་པྲེ་ཤན་ཡ་ཏེ་སི་ཊྲག་ཅར་ཡང་ན་བིང་ཅེས་སི་ཕི་ཡ་ཁོང་ཡང་ཅི་ཅིག་ཉམ་པོ་ཤོར་ཆ་ཅེས་ཙོགས་ཤིག་ཏུག་ཤིག་ཅོ་རུག་ཡ་ལེ། ཏོ་ངས་བསམ་ར་ཀི་ we should try and address the main reason that will, I think, definitely differ from other parts of the country. ཏོ་ངའི་ཨོབ་ཛར་ཝེ་ཤན། ཨང་གན་ཝ་ཌི་ཐྲུ་བོར་ཨེན་CDPOs གུན་ནི་ཐྲུ་བོར་ཧར་སི་ཊེག་ཧོལ་ཌར་གུན་ན་ང་ཞེ་ས་རེ་ཉ་ལེ། ཏེ་ཏེ་བས་ན་ང་ཞེ་ཅའིལ་ཝེལ་ཕེར་ཀ་མི་ཊི་ན་ཅའིལ་མེ་རིཇ་ཤིག་སོང་སྟོག་ཟེར་ཏེ་ཀམ་པི་ལེན་ཅིག་ལེབ་ན་ཏེ་ནེ་ང་ཞེ་ཨེག་ཤན་ནི་ཡོང་བ་ལེ། ད་ཏེ་ང་ཞ་ན་ནི་ཨ་ཀ་ལེབ་ཉ་ན་ལེབ་ཁ་རེ། ཏེ་ཀམ་པི་ལེན་གུན་ཅབ་ལེབ་སེ་ཡ་པ་ཏེ་ཆ་ན་ནི་ཨོན་ದ་སྤོཊ་ཏེ་ནེ་ཨ་ན་ཅི་ཞིག་ཨིན་ན་ཁོང་ཟ་བར་དས་ཏིག་ཅོ་ཅུག་སེ་འགྲོ་པྲི་པྲེག་ནེན་སི་ཞིག་ཨིན་འགྲོ་ཅི་ཆ་ན་ང་ཅའིལ་མེ་རིཇ་ནི་ནོག་ཀ་ཟུག་ཤེས་ནང་ཀ་ནུན་ནི་ཧི་སབ་ནི་རུལ་གོས་ས་ར་ལེ། ཏེ་བའི་ཧི་སབ་ནི་ཀ་ང་ཏི་ཅོ་ཅེས་ནོག་ཡ་ལེ། ཏེ་ནེ་ང་ཏང་སོ་སའི་ཊི་ནི་ཨིན་ནོག་སྦ་ཅེས་ནང་མ་མཐོང་རྫུན་བཏང་ཅེས་མི་ཚོར་རྫུན་ས་ཅེས་ད་མ་ང་ཏང་ཨ་མི་ནོག་ཡ་ལེ། ཏེ་ང་ཏང་པ་ཏ་ཡོད་མ་གར་ཨི་བོ་ང་ཡ་ཀམ་པི་ལེན་ as a complaint, anyone can complain for ང་ཏང་ CWPOs གུན་ནི་ཀ་སྐྱོད་ན་ Child Welfare Committee ཀ་སྐྱོད་ན་ even སུ་ཞིག་ CDPOs གུན་ནི་ཀ་སྐྱོད་ན་ཨིན་ནོག་ལེ། ཏེ་ཚང་མ་ང་ཏང་ as a complaint ང་ཏང་ལེབ་ན་ནི་ཏེ་ནེ་ང་ཏང་ཨེག་ཤན་སུ་ཝིཕྚ་ཨེག་ཤན་ལེན་ཅེས་ཧ་ལ་མེད་ན་ང་ཏང་ཡང་ལུས་ཡོད་པ། མ་གར་ང་ཨེ་ཝེར་ནེས་བཏང་ཙ་ན་ཏེ་ནེ་ང་ཞེ་ཌའི་རེཀྚ་ང་ཏང་ཀོ་མིའུ་ནི་ཊི་ན་སོང་སྟེ་ཟེར་ཅེས་ནོག་ལེ། ཨ་བ་ལེ་ཨ་མ་ལེ་གུན་ནི་མ་ནེ་ཕོརས་ཅོ་ཅེས་མ་ནོག། གལ་ཏེ་ཕྲུ་གུ་ཐད་དེ་ཤོར་ཏེ་ཡོད་ནང་ཨན་ཌར་ཨེཇ་ཨིན་ན་ it's not acceptable ཟེར་ཏེ་ཟེར་ཅེས་ནོག། ཏེ་ཚང་མ་ང་ཏང་ལ་དྭགས་སི་ཨིན་ཝའི་རོན་མེནཊ་ན་ཀ་ཟུག་འཕྲོད་ཅེས་ཤིག་ཀ་ཟུག་སྤེ་ར་བཏང་ན་ཁོང་ཨ་ཟུག་ཆ་རུ་ཁ་ལ་ཏེ་བའི་ཧི་སབ་བི་ཀ་ང་ཞེ་ཨེ་ཝེར་ནེས་བཏང་ཅེས་ནོག་ལེ། ཨི་ཙོགས་སི་ཏེ་ར་ངུ་ལ་དྭགས་སི་ནང་ང་དག་ས་ཏུས་ཨིན། ཀའོ་སྐྱོབ་ཉན། དག་ས་ཅའིལ་མེ་རིཇ་ཨིན་འགྲོ། ཏེ་འོ་སྔན་མ་ཨིན་ན་མ་མང་པོ་ཆ་རུག་པིན། ད་དག་ས་ཏུས་ནང་པོ་སྟུན་ནེན་སྟུན་ནེན་ཅི་ཅའིལ་མེ་རིཇ་ཟེར་ཁན་ཏག་རི་བན་མེད་ཁན་ཙོགས་མཐོང་སེ་ནོག། ཅི་ཤེས་ཐག་རིང་སི་ཡུལ་རེ་རེ་ཡོད་ན་ཡང་རྒྱ་གར་པ་རེ་བི་ཧར་པ་རེ་ཏེ་ཙོགས་སོང་ནི་ མང་པོ་ཡོང་ཐེ་འདུག་ཀུ་ལི་ཡ་ཡོང་ཁན་ཚང་མ་སྐྱོད་པ་སང་ཨི་དུས་པི་ཀ་ང་ཏང་ད་སྤྱི་ཚོགས་སི་ཁག་ཁུར་ཚང་མ་ད་ང་ནམ་བ་དར་ཡིན་འགྲོ་ཏེ་ན་ICD ཝར་ཀར་ཡིན་འགྲོ་ཡ་CWC ཡིན་འགྲོ་ཏེ་ན་ཆོས་ལུགས་སོ་སོའི་དཔོན་པོ་ཚང་མ་ཁག་ཁུར་ཚང་མ་ཡིན་འགྲོ་ཏེ་ཚང་མ་ཨི་ཙོགས་ཆུང་ཆུང་ནོ་ནང་རྟགས་མ་སལ་ན་ཏེ་ཐག་རིང་ཐག་རིང་ཡུལ་ལུང་ལ་ཡོད་ཅ་འདུག་ང་ཞའི་རེ་བ་ཡིན། དེ་རིང་ངི་ཐོག་པོ་ཨི་ཀ་ཆོས་སེ་ན་བ་ཀི་བྱང་ཐང་ནུབ་ར་ཤམ་ག་རུང་སེ་ཡུལ་ལ་སོང་སེ་ས་ལེབ་ན་ཡུལ་མ་ན་མེད་ཁན་ཆོ་ཉན་ནོག་ཏེ་ན་ཙོགས་ལ་ང་ཏང་སྤྱི་ཚོགས་སི་ན་ཅིག་ཅིག་དྲག་ཡིན་ནོག་གའོ་མ་ན་མ་ན་འགྲོགས་ཤེས་ཏར་བི་སྐྱིལ་ཡིན་ནོག་དག་ས་ཅའིལ་མེ་རིཇ་པོ་ཀམ་ཆེན་ཡིན་ནོག་ཨའོ་ཏར་བི་སྐྱིལ་ཡིན་ནོག་ཨི་ཀམ་ཆ་ཁན་པོ་ཀྱོག་ས་ང་ཏང་ཀམ་ཆོ་ཉན་མེད་ཁན་ཆོ་ཉན་ནི་དྲག་ཁུ་ན་ང་ཏང་ཚང་ཀོ་འཛོམས་སེ་ཅིག་མཛད་དེ་ན། མ་ན་ས་བ་ན་མེད་ཁན་ཆོ་ཉན་ནོག་མ་ཉན་ན་མ་དང་དེ་མ་དཀགས་པོ་འདུག་ག་ལེ། སོང་པ་སང་ཨི་CWC Child Welfare Committee ཁག་པོ་ཁོ་རང་ཨི་ཙོགས་སྤྱོད་ངན་ངུན་ཆུང་ངུན་ན་ཕ་ལ་མེད་ཁན་ཆོ་ཅ་སི་ཕི་ཡ། ཏེ་ཁོང་ཏང་གཅིག་པོ་མེན་པ་ཉེ་ཞ་སྤྱི་ཚོགས་ཆོས་ཚོགས་ཚང་མ་ནང་ཏེ་ནེ་འགོ་པ་ཚང་མ་ནང་ཏེ་ན་ཙོགས་ལ་ཡུལ་ལི་ཀའུན་སི་ལར་ཡིན་འགྲོ་ཡེ་སྤྱི་ཚོགས་སི་ན་ཕྱག་ལས་མཛད་ཁན་ཚང་མ་ནང་མཛད་དེ་ཚང་མ་ལོག་སེ་མཛད་དེ་ན་མི་འདོད་ཆ་མ་ན་མེད་ད་ནོག་སྐྱོད་པ་སང་། ཅའིལ་མེ་རིཇ་པོ་མ་ན་མེད་ད་ནོག་ཟེར་ཁན་པོ་ང་ཏང་ཐག་ཆ་ཉན་ཆ་མེད་ནོག་ཏེ་ཕི་ཡ་ང་ཅའིལ་CWC ཕྱག་ལས་སང་ཏེ་བི་ནོག་ཨིན་ན་གཞུང་འཁོར་པོ་རང་བོ་སེན་མ་འདུག་བ། ས་པིག་ནང་ཁུ་ཨང་སོང་སེ་ལྟད་ན་ཐག་རིང་གུན་ལིང་ཤེད་ཡུལ་ཆུང་ཉ་རག་ཡིན་འགྲོ་ཨན་ལེ་ཀུ་ཡུལ་ཡིན་འགྲོ་ནུབ་ར་ཐག་རིང་གུན་ལ་འགྲོ། ཏེ་གུན་ལ་ཡོར་སི་ཆ་ཡིན་ནོག་ཏེ་གུན་ལ་ཧ་གོ་བཏང་གོ་ཤེས་ཁག་ཅན་ཡིན་ནོག་ས་མ་རག་ཡ་ལེ། ཏེ་ནེ་ང་རེ་བ་རག་ཨིན་དེ་རིང་ཚང་མ་སང་ཨིན་ན་གཞུང་འཁོར་རི་སྤྱི་ཚོགས་སི་ཕྱག་ལས་མཛད་ཁན་ཚང་མ་ཨི་ཀ་འཛོམས་པ་སང་ང་ཏང་ཅིག་འབྲུག་སྒྲ་ཞིག་བིང་སེ་ཨི་བ་ཡང་ནང་སྐུལ་ཅིག་ཙོགས་ཤིག་སྐྱོད་དེ་ནོག་མེ་ནོག་མ་ན་ཀམ་པི་ལིཊ་ལི་མེ་ནུག་ཟེར་ཁན་པོ་བདེན་ཆེ་ཟེར་མེ་ནོག་མ་ཡིན་ཅིག་ཡོད་དོ། ཏེ་བོ་ང་ཏང་མེད་ཁན་ཆོ་ཟེར་ལ་ལྷ་མོའང་ཆེན། ཏེ་བོ་མེན་པ་སྤྱི་ཚོགས་སི་ན་ཅི་མེད་ཁན་ཆོ་ན་ང་ཏང་ཚང་མ་འཛོམས་སེ་མཛད་དེ་ན་ཅང་ཉན་ཆ་སི་ཉན་ཀེག་མེད་ད་ནོག་ཏེ་ཕི་ཡ་འོ་ཏེ་ཙོགས་ཤིག་ས་མ་རག་མཛད་གོ་ཤེས་ཁག་ཅན་ཡིན་ནོག་ཏེ་ཕི་ཡ་ཉེ་ཞ་ཚང་མ་འགོ་པ་ཚང་མ་ཕྱག་ལས་ཞོ་ཐེན་ཅི་སང་ཨི་ཀ་བོ་ཤེས་པོ་ཉེ་ཞའི་ཐུ་རུ་མེ་ན་ང་ཞ་ཅང་རྒྱུས་ཆ་ཆ་མི་ནུག་བསམ་ཡ་ལེ་ཀ་སི། ཀ་བོ་དག་ས་ཉེ་ཞའི་དག་ས་ཨི་ཀ་སྤ་སྤེ་བོར་ར་ཟ་ས་ལེ། མ་བདེ་མོ་ནོག་ཏེ་ནེ་རང་ཕྲུ་ག་ལོག་པར་ཅོ་སུས་ཀྱང་ང་ཏང་འཇིག་རྟེན་ནི་ཀ་ཐད་ད་མ་ནོག་སྐྱོབ་པ་ལ་ཚང་མ་ཐད་ད་ནོག་ཏེ་བོའི་ཕི་ཡ་ངས་ཏེ་བོ་ཞུ་ཅེས་ཟག་ཨི་དག་ས་ཆོས་ཚོགས་ཡུལ་ལི་འགོ་པ་ནང་CDPO ཙོགས་ཀུན་ལ་ཁག་པོ་ཀར་ཏེ་བོར་ར་མ་མཛད་ད། ཏེ་ནེ་ཉེ་ཞ་རང་ཚང་མ་ཡུལ་ཡུལ་ལི་ཀ་ཊིམ་མཛད་དེ་སྐྱོད་ན། ཆོས་ཚོགས་ཀུན་ནང་ཁྲིད་ད་མཛད་དེ། ཏེ་ནེ་ཨ་མ་ཚོགས་པ་ཀུན་ནང་ཁྲིད་ད་མཛད་དེ། ཏེ་ནེ་ཁག་ཅན་ཁག་ཅན་ཡ་ལེ་ཨིན་ན་མ་ནེ་སུ་ཉེ་ཞའི་བསམ་པའི་ནང་ཚང་མ་ཁྲིད་དེ་ཡུལ་ཀུན་ལ་སྐྱོད་དེ། ཏེ་ནེ་ཨེ་ཝེར་ནེས་ཤིག་སལ་ལ་མཛད་དེ་ན་ཨི་ཕན་ཐོགས་པོ་ཏེ་ནེ་མགོ་ན་དང་ཀ་ནེ་མཇུག་ཚུགས་པ་ལེབ་ཆེན་ནོག་བསམ་པ། ཅི་ཡ་ཞུ་ཡོད་ན་ལེ། ད་དེ་རིང་ང་ཏང་ཡུལ་ཅིག་གི་ནང་སྤེ་ཅིག་ནང་ང་འགོ་པ་ནོག་ཞུ། ངའི་ཡུལ་པ་བོ་སྤུན་བསམ་ནང་ཏེ་ནེ་ཕེད་པོ་མ་ནེ་དུས་ཐོབ་པ་མི་འདུག་ག་ལེ། ཏེ་བོ་སོང་པ་སང་ན་མཇུག་ཚུགས་པ་ལ་ང་ཏང་ཨི་ལོན་གུན་ཐོབ་ཅེས་པོ་སྐྱོབ་ཅེས་པོ་མ་དཀགས་པོ་ཆ་རུག་ཏེ་བོའི་ཕི་ཡ་ངས་ཡང་ལམ་ཕོག་ཅིག་ཉེ་ཞ་ཏེ་བོ་སྣང་བ་སྐུལ་ལེན། ང་ཏང་ལགས་ཟེར་ན་དུས་ཤིག་ཁྲིམས་ཤིག་འདུག་པ་ཧ་ལེ། ཏང་མི་ཚེ་བུད་ཀ་ནེ་མི་ཞིག་ཨིན། ང་ཏང་མ་ནེ་ཅི་ཞིག་ཅོ་ནང་གོ་མེ་ང་ཏང་ལང་མ་ལྕེབས་སྟངས་ཁན་ཅིག་ཅོ། ཏེ་ནེ་བར་ཞིག་ཡ་ཡུ་ར་ནང་པར་མ་ཆ་ཆུ་ཡང་ན་བུད་ཏེ་ནེ་བི་ཡང་མ་བི་ཡང་འདུག་སྟངས་ཁན་ཅིག་ཆ་རུག་པ་ཏེ་བོ་མ་ནེ་མི་ཆ་ཅེས་ཟེར། དེ་རིང་ཉེ་ཞའི་ལོ་གཅིག་ཨིན་ན་ཧྲུལ་ལེབ་ན་ངའི་བསམ་རག་ཏེ་བོ་གོར་ཏེ་ནོག་ཏེ་ཟླ་དྲུག་པ་རིག་ཙོགས་རེ་ཡ་ཡུལ་ཡུལ་ལུན་ལ་ཡང་ཨི་ཏུ་རིག་སྐུལ་ལ་མཛད་ཅེས། ཏེ་ན་ཉེ་ཞ་ཚང་མ་མ་ཁོམ་ནང་ཏེ་ནེ་ཀན་སན་ཡུལ་ལི་ཁོ་ཡོད་ཀྱག་ལེ། ཚོགས་པ་ཡོད་ཀྱག་མེམ་བར་ཡོད་ཀྱག་ཨ་མ་ཚོགས་པ་ཡོད་ཀྱག་ཏེ་ཚང་མ་ནང་ཉམ་པོ་ཤང་སྐུལ་རིག་ཅོན་བོར་ན་ཏེ་ནེ་ཀ་བོའི་དག་ས་ཕན་ཐོགས་པོ་ཀ་ལེ་ཨི་ཀ་མོལ་ལ་མཛད། ང་ཏང་ཨི་རང་ལོ་མ་ནོན་ན་ཏེ་ནེ་བག་མ་མག་པ་ཅོ་ཅེས་པོ་ཚར་རན་ཨིན་ནོག་ཏེ་ནེ་ཡང་རྐྱེན་ངན་མང་པོ་ནང་ཕྲད་དེ་ནོག་མོལ་ཁན་བོ་ཏེ་བོ་ཏར་མི་ཏར་ཅེས་ལ་མང་པོ་ཕ་རག་ཆ་ཅེས་ཨིན་ནོག་ཉིས་པ་ཏེ་བོ་ཞུ་ཅེས་ཟག་དེ་རིང་ང་སྤེ་ཞིག་ན་འགོ་པ་ཨིན་ན་ད་ཀ་མི་ཊི་ཧལ་ཚུགས་པ་རེ་སྤོན་སི་བི་ལི་ཊི་འགོ་པའི་ཀ་ཕོག་ཇུ། ཁོང་ཀ་ཆ་པ་ཅོས་ཏེ་བག་སྟོན་བཏང་ན་ད་རྒྱུས་ཆ་ཅེས་ནོག་པ་ཡུལ་ལི་འགོ་པ་ལེ། བག་སྟོན་བཏང་འདུག་ལོ། ད་ཤང་བཞུགས་སེ་ནོག་ཧེ་ལེ། ཁོང་ནམ་འདུག་ལོ། ལ་ཕྲུ་གུ་བུ་ཚ་བུ་མོ་ནེ་ལོ་ཅི་འདུག་ཟེར་ནེ་དྲིས་ཅེས་ནོག་ལེ། ཏེ་ཟུག་ཅིག་ཡོད་ཀྱག་ང་ཏང་ལགས་ལ་ལེ། བག་མ་བོ་ཅོ་ཚར་ཏེ་ཟླ་གཉིས་གསུམ་ནེ་མ་ནེ་པ་ཏ་ཆ་མི་རུག་བ་ཅི་སོང་ཏེ་ནོག་ཤོར་ཏོག་ལོ། མ་ཐོབ་ཏོག་ལོ། ཏེ་ནེ་ཏེ་ཟ་ན་ང་ཞ་ནེ་ཀོར་ཊ་མེ་རེཇ་ཅོས་ཏེ་པ་ཕ་ནང་མེ་ལག་པ་ཆགས་ས། ཁེལ་ཅི་ཡང་ཅད་འདུག་ཏེ་ནེ་ཅང་ཟེར་ཐོ་འདུག་ཏང་བུ་ཆ་རུ་བ་ལེ། ཏེ་ཨི་ཙོགས་ཀུན་ནི་ཀང་ཐབས་རིག་ངེ་ཞེ་ལྡིང་ཡང་མཛད་དགོས་ཤེས་འདུག་ཞུས་ཏེ་ངེ་ཞུན། ཏེ་ནེ་ངེ་སྤེ་ར་ཆུན་མོ་ཚང་མས་ཆེན་མོ་མཛད་དེ་སན་ཅེས་ལ་ཐུགས་རྗེ་ཆེ། ཇུ་ལེ། ཨེགས་པོ་སི་བེ་ཤག་ཅོ་མ་ནོག་ཡ་ལེ། ང་ཏང་མེ་རེཇ་པོ་ཊེག་ཅིག་བཏང་སྟེ་ནོག་ཡ་ལེ། མེ་རེཇ་ཅོས་ཏེ་ཨིན་ཏེ་ཊེག་ཅིག་ཨིན་ནོག། ལེ་ཀིན་ཨི་བོ་མན་པ་སང་ན་ཨི་ལི་གལ་ཕྲུ་གུ་མ་ནེ་མང་པོ་ཡོང་འདུག་པ་ཧ་ལ་ལེ། ཨི་ལི་གལ་ལི་མ་ནེ་མང་པོ་ཡོང་འདུག་ཧ་ལ་ལེ། ད་ཁོང་ལ་ཏེ་ཨེ་ཝེར་བཏང་ཅེས་སོང་མ་ཨིམ་པོར་ཊེནཊ་འདུག་གི། བག་སྟོན་པོ་ད་ཊེག་ཅིག་སོང་ཧ་ལ་ལེ་ཅོ་ཅེས་པོ། ལེ་ཀིན་ཨི་ལི་གལ་ལི་ཆ་ཅེས་པོ་ཁོ་རང་མ་ནེ་ཕྲུ་གུ་ནི་ཕི་ཡ་མ་ཨ་ཟུག་ཆ་རུག་པ་ལ་ལེ། པྲོབ་ལེམ་མ་ནེ་མང་པོ་ཆ་རུག། ཅི་ཟེར་ན་དག་ས་ཉེ་རང་ཟེར་ར་ཙོགས་ཟེར་ནོག། མལ་ནིའུ་ཊྲི་ཤན་ཆ་ཅེས་ཟེར་ར་ཙོགས། ཕྲུ་གུ་ཊའིམ་སེ་ཧན་ལ་ཨ་མ་ཞིག་གྱུར་ར་ན་མཉམ་པོ་ཧར་ཅ་ལག་ན་པྲོབ་ལེམ་ཡོང་ཅེས་ཟེར་ནོག། ཕྲུ་གུ་སྐྱེ་ཁན་ནི་ཕྲུ་གུ་བང་པྲོབ་ལེམ་ཡོང་ཅེས་ཟེར་ནོག། གོར་མེནཊ་ཏི་ཅི་ཐོབ་རེ་ཐོབ་ཐང་ཅི་ཡོད་ན་ཏེ་བང་ཐོབ་ཅེས་མ་ནོག་ཧ་ལ་ལེ། ཏེ་བི་ཇ་སྟེ་ཅའིལ་མེ་རེཇ་ཆུན་བེ་ཤག་སམ་ནེ་མ་ཡོང་ནོག་ཡ་ལེ། ལེ་ཀིན་ཊེག་ཅིག་བཏགས་ཅེས་སོ་མ་ནེ་ཨི་ལི་གལ་ཨི་ཟུག་ཅོ་ཅེས་ཅ་ལག་པོ་ཚང་མའི་ཀ་ཙམ་ཞིག་ང་ཏང་དགག་བྱ་བཏང་དགོས་ཤེས་ཟིན། ཏེ་བང་མ་ཨིམ་པོར་ཊེནཊ་ཅ་ལག་ཅིག་ཨིན་ཅེས་འདུག། ངས་སོ་མི་འོ་ནི་ཏེ་བོ་མ་ན་ཨན་ནོ་ན་ཟུག་ཅིག་རུག་པ་ཡ་ལེ། ཨི་ཅང་མ་ནོག་ཟེར་ཙོགས་ཤིག་འདུག་པ་ཡ་ལེ། བ་ནི་ཡང་ཅོ་ན་ཁོ་ནི་ཕེ་ཅང་ཏེ་ཅ་ལག་པོ་ཅང་ཆེན་མེད་ཙོགས་ཤིག་ཅོ་མི་རུག་ཡ་ལེ། ཏེ་བི་ཕི་ང་ཏང་ཨི་བོ་ཙེ་པིག་ཨི་ལི་གལ་ཨིན་ནོག་ཟེར་ཁན་བོ་མི་ཡ་ཤང་སྐུལ་གོ་ཤེས་ངས་སམ་མེ་ན་མ་ཨིམ་པོར་ཊེནཊ་འདུག་སམ་མ་རག། ང་རང་ཨེགས་པི་རི་ཡན་སི་ཧི་སབ་ཡ་ལེ། མ་ནི་ཀ་ཙོགས་ཅིག་ཨ་བེལ་ཊོན་ན་མ་མང་པོ་པྲོབ་ལེམ་མ་ནི་མང་པོ་ཆ་རུག། སྐུལ་ལི་ཕྲུ་གུ་སིལ་ཁན་ལ་ཆ་རུག་ཏུག་ཆ། ཏེ་ཕི་ང་ཏང་བར་བར་སོང་སྟེ་བར་བར་སོང་སྟེ་ཧར་ཇ་ག་ང་ཏང་ཚང་མས་ཨེ་ཝེར་ཅོ་གོ་ཤེས་པོ་ཁག་ཅན་ཨིན་ནོག། ད་ཀི་ང་ཏང་དུན་ལ་ཐོབ་ཨིན་ཏེ་ཙོགས་ཀེ་སེས་ཧ་ལ་ལེ། ཡུ་ད་ང་ཏང་ཁ་ཅིག་ངོ་ན་ན་མཉམ་པོ་ད་ང་ཏང་ཐོབ་འདུག་ཡ་ལེ། ཅི་ཟེར་ན་ལོ་ངོན་ཆ་རུག་ཕྲུ་གུ་སྐྱེས་བཏང་འདུག། ཏེ་ད་ང་ཏང་ཏེ་ཀེ་སེས་སུ་ལེབ་འདུག། ལེ་ཀིན་ཏེ་ཙོགས་མ་ནི་མང་པོ་སོང་བཏང་འདུག། ཀ་བ་མ་ནི་བིལ་ཀུལ་དབ་ནའི་སོང་བཏང་ཅང་པ་ཏང་ཆ་མེད་ཡ་ལེ། ཏེ་ཙོགས་མང་པོ་སོང་བཏང་འདུག་ཡ་ལེ། སོ་སའི་ཊི་ནང་ངས་སམ་མེ་ན་ལེ་གལ་ཏེ་ཉེ་ཞའི་ཨེ་ཕེག་ཊིབ་ལི་མི་ལ་ཨེ་ཌུ་ཀེཊ་ཅོ་ཐུབ་ན་མ་ཏེ་མི་མ་ཧུ་ཤར་འདུག་ཡ་ལེ། ཏེ་ལུགས་ཅ་ར་ན་མི་ལ་ཧ་གོ་བ་ཏེ་ནི་མི་ཏེ་རི་ཀལ་ཏེ་ཚུལ་ཨེག་ཛམ་ལ་བ་ཅོ་ར་ཏེ་བོ་མ་ཕོ་ཀས་ཨ་གོ་ཤེས་མ་ཤོད་ར། ཨ་ཏེ་སྟིང་ནེ་ཏེ་ནི་ང་ཏང་མི་ཁོ་རང་ག་ཏེ་ཨེ་ཌུ་ཀེཊ་ཅོ་ཉན་ན་ཏེ་ནི་ཉེ་ཞ་ཨི་ཙོགས་ཨིན་སི་ཌེནཊ་ཆ་ན་ཏེ་བོའི་རི་པོར་ཊིང་ཡང་ཉེ་ཞ་ལེབ་ཐུབ་ཅེས་ཨིན་ནོག། ཏེ་བོའི་ཕི་ཡ་ང་ཏང་ང་ལ་མི་ལ་ཨེ་ཌུ་ཀེཊ་ཅོ་གོ་ཤེས། ཨེ་ཌུ་ཀེཊ་ཅོ་ཅེས་ཕི་ཡ་དག་ས་མ་ནེ་མི་ཌི་ཡམ་ང་ཏང་མང་པོ་ཡོད་དེ་ནོག་མ་ནོག་ལེ། དག་ས་ཉེ་ཞ་སོ་ཤལ་མི་ཌི་ཡ་བརྒྱུད་དེ་ཨ་ཚང་མ་བརྒྱུད་དེ་ལེ། ཏེ་ན་ང་ཏང་ལ་སིམ་པལ་ལགས་སེ་སྐད་དེ་ན་མ་ནེ་ཁོ་རང་ང་ཏང་སིམ་པལ་མི་ལའང་ཏེ་སྤེ་ར་བོ་ཧ་གོ་བཅུག་ཅེས་སི་ང་ཏང་དོན་ཅོ་གོ་ཤེས་འོང་ལེ། ཅེ་སོ་སའི་ཊི་ང་ཏང་མ་ཉུང་ཅིག་ནོག་ལེ། ང་ཏང་དུག་ཤིག་ཡོད་མེད་ཀྱག། པོ་པུ་ལེ་ཤན་ཉུང་ཡོད་ཅེས་པོ་ང་ཏང་མ་པོ་ཟི་ཊིབ་ཅ་ལག་ཅིག་ཅིག་ནོག། ཏེ་བོའི་ཕི་ཡ་ང་ཏང་མི་ལ་ཨེ་ཌུ་ཀེཊ་ཅོ་ཅེས་འོང་ལེ། ལན་ཅིག་གལ་ཏེ་ཨེ་ཌུ་ཀེཊ་ཆ་ན་ rare cases, in the worst cases ན་ཨི་ཟུག་ཨིན་སི་ཌེནཊ་ཅིག་ཆ་ན་ལེ་ཨུས་ཀ་རི་པོར་ཊིང་བི་ང་ཏང་ཊའིམ་ལི་ཐོབ་ཅེས་ནོག་ལེ། ཨ་དར་ཝའིས་ཏེ་བོའི་ཇ་སྟེ་དག་ས་ང་ཏང་ད་ཏེ་ཚང་མ་ child marriage impact, negative impact པོ་ཚང་མ་ང་ཏང་མི་ལ་ཏན་ཏན་ཅིག་ལབ་པེ་ན་མ་འདུག་ག་ནོག་པ་ལེ། དག་ས་སོ་ཤལ་ཏེ་ན་རང་རང་ཀ་ཟུག་གི་ཕྲུ་གུ་བ་ཙམ་ཞིག་ཏེ་བོའི་ཀ་ནེ་ནོག་སན་ཆ་ཅེན་ཏེ་བོའི་ཀ་ནེ་ཏེ་སྟིང་ནེ་ཙམ་ཞིག་ཨིམ་པི་ལི་ཀེ་ཤན་ང་ཏང་དུན་ལ་ཡོང་ཅེན་པོ་རྒྱུས་མེད་པ་སང་དུང་གང་བི་ཀ་ཀ་ཟུག་གི་ཐེབས་འདུག་ཏེ་བ་ལྟ་ནོག་པ་ལེ། ཕྲུ་གུ་མེ་རིཇ་ཆ་ཅེན་པོ་ད་ལོག་བོར་བོར་ཀོབ་ཟེར་ཁན་ཨའོ་རྒྱུས་མེད་ཅེས་པེ་ཇ་སྟེ་ཨེ་ཌུ་ཀེཊ་མེད་ཅེས་པེ་ཇ་སྟེ་མ་སོང་ཏེ་བོའི་ཀ་ཕོ་ཀས་མཛད་ན་ཏེ་ནེ་ཨི་བི་ན་མ་ང་ཏང་སག་སེས་ཐོབ་ཅེས་འོང་ལེ། ཨ་ས་ཆུ། སར་ལ་སོགས་ཏེ་དེ་རིང་སར་ན་ཅི་ཚང་མ་ན་ཕ་རག་ཚ་ཅེས་སོང་། མེ་རིཌ་སང་ལེ་ང་ཏང་ཨིན་ན་ད་སར་མི་འདྲ་མི་འདྲ་ན་ཤ་ཅོ་རུག་ལེ། མ་ཀག་སོ་འདུག་པ་ལེ། མ་ཤུ་མེ་སྐ་ར་འདུག་པ་མང་ལ་ཨི་ཟབ་ཐུག་ཡ་ལེ། ཅིག་པ་ཕྲུ་གུ་ན་ཨེ་ཌུ་ཀེ་ཤན་ནང་ཐོབ། ཅིག་པ་ཕྲུ་གུ་ན་ལ་སི་ཀ་ཨི་ཟབ་ཐུག་ཡ་ན་པ་མ་ཙམ་ཞིག་འདུག་ཏེ་ཕི་ཡ་ཉེ་རང་ངོ་ནི་ཡུ་ཊུབ་ཀ་ཆུང་ཆུང་ན་ལ་ལེ་ཨི་ཟབ་ཅོ་ན་དག་ས་ང་ཏང་ཡུལ་ལ། ང་ཏང་མི་ཚང་མ་སྤུངས་ཏེ་ཟེར་ཅེས་སང་མང་ཆེ་ཉེ་རང་ཡུ་ཊུབ་པོ་སར་གོ་ཡ་ལེ་དང་དེ། ང་ཏང་དུར་དར་ཤན་ན་ཅི་ཚང་མའི་སང་ཏང་སང་ང་ལ་ང་ཏང་ཡུ་ཊུབ་པའི་ཀ་སར་ན་ཡ་ལེ། མ་མང་པོ་ཕ་རག་ཆ་རུག་ལེ་མ་ནེ། ཏེ་ཕི་ཡ་ངས་ཞུ་བ་ཏེ་བོ་ནི་ཡ་ལེ་ཉེ་རང་ངོ་ནེ་ཡུ་ཊུབ་པའི་ཀ་དང་པོ་ཅིག་སལ་ཏེ་བཞུགས་ས་མ་ཛད། ཧར་ཟླ་གཉིས་པར་གསུམ་པ་ལ་བཏང་ན་ཡ་ལེ་ཏེ་ཚང་མ་མ་ནེ་པུ་ར་ཁོ་རང་སོར་ཊ་ཨའུཊ་ཆ་ཅེས་འདུག་ལེ། ད་མ་ནེ་ནའིཊ་ལ་པིག་ནིག་ཅོ་ཡོང་ས་ཟེར་ན་ཏེ་ཇ་ག་འོན་མ་ཟུག་སོང་སྟེ་ང་ཞེ་པིག་ནིག་འོན་ནམ་བར་ད་རུ་ནི་དག་ས་མ་ལེ་ན་དུ་པ་ད་པིག་ནིག་ཀ་རུང་ཅོ་ཆ་མི་རུག་ཟེར་འདུག། ཅོ་ཅི་ཅོ་ཅོ་ལེ་འུ་ཟུག་མ་ལབ་ཨ་ཟུག་མང་པོ་སོང་ཡ་ལེ། སོང་པ་སང་ཅང་ང་ཞེ་ཐ་ཏེ་ཡ་ཡུལ་ལི་ཐ་ཏེ་ཏེ་ཟུག་མ་མ་ཅོ་ཨིན་ཅའིལ་སྐྱོབ་ཅེས་སི་ཕི་ཡ། མ་མང་པོ་ཨ་བ་ཨ་མ་ལ་རེ་ཅོ་ཅེས་ལ་ང་ཞ་མ་མང་པོ་གོ་རོ་ནི་ཀ་སོང་། ང་ཞེ་དག་ས་བེར་ལིན་ན་པིག་ནིག་གི་ཕི་ཡ་ཕེ་མི་ལི་པིག་ནིག་གི་ཕི་ཡ་མ་མ་བདེ་མོ་ཇ་ག་ཨིན་ནོག་ཡ་ལེ། ཅི་ཟེར་ན་ཚང་མ་ཡར་ལེབ་ཨིན་ནོག། ང་ཏང་སྔོན་པོ་སྐྱེན་ཨིན་ནོག། ཏེ་ཡོ་ཇ་ག་འོ་ནི་ན་མ་བེ་ཟེར་ནོག། ང་ཡ་མཇ་བུ་རན་ཕྲུ་གུ་ཚང་མ་མ་ནེ་མ་ཆུ་ན་མ་ཆུ་ན་ཌྲག་ཟེར་ར་ཙོགས། ཨི་ཝིན་བུ་ཚ་ད་པོ་རང་པོ་མ་མ་མང་པོ་ང་ཞ་ན་པོ་མ་ལབ་ཨི་ཟུག་ཅི་ཟུག་ནི་ན་སོང་ཡ་ལེ། སོང་པ་སང་ང་ཞེ་གོ་རོ་ནི་ཀ་ན་མ་ལབ་ཏེ་ན་འོ་ང་ཞ་དེ་རིང་བོད་པ་སང་པུ་ལུས་སུ་པ་ལེབ་སེ་ང་ཞེ་ཏེ་ན་མ་ནེ་མཚན་ལ་པུ་ལུས་ཡོངས་ཏེ་མ་ལབ་ང་ཟུག་བཏང་ཅེས་པེ་ཊྲོ་ལིང་བཏང་ཅེས་ཙོགས་ཟུག། ཏེ་ནེ་ང་ཞ་རང་ཡུལ་ལི་ཕྱོགས་ལ་གོ་བ་མེན་པར་ན་ཝོ་ལན་ཊི་ཡར་བིན་སེ་མ་ནེ་ཨ་ཟུག་ཅོ་ཅེས་མ་མང་པོ་ང་ཞ་ཨ་ཟུག་སོང་ཡ་ལེ། ཡར་བིན་ན་དེན་པ་ནམ་བར་དར་གུན་ལ་མ་ནེ་ ཚང་ལ་རྡེ་མེ་ག་ངི་ཅིག་མ་ནི་མེད་ཀྱག་ཡ་ལེ། ཅི་ཟེར་ན་ཕྲུ་གུ་ཨ་བ་མ་ཉིད་ཏང་སེ་སྟིང་ན་ག་རི་11 12 ཟུ་ནི་ནང་ན་བིང་སེ་ཡོང་འདུག་ངི་ར། ཏེ་ཟུག་ངེ་མ་ནི་བར་བར་ག་ཟུག་རིག་ཨིན་ན་ཨིན་ནའང་ཕྲུ་གུ་པྱར་སུ་ཀ་ཨ་བ་མ་ཅིག་ཡང་མ་ནི་པྱར་མ་ཅོ་ཁན་ཅིག་མེད་ཀྱག། དག་ས་ང་ཏང་ལ་དྭགས་ལ་རྒྱ་གར་རུ་ཙོགས་ལ་བེཌ་རུམ་ཨ་ལག་ཟེར་རེ་མི་འདྲ་མི་འདྲ་ཅོས་པ་ཨིན་ན། ཏེ་ནེ་ཏེ་བོ་ན་ཕྲུ་གུ་ནི་ནང་སྐྱོད་ཏང་སེ་སྐར་ཁུང་ན་བིང་སེ་ཡོད་ཅེས་སི་ཧྲ་སྐ་འོན་ཁོ་རང་མ་ནེ་ཡ་ལེ། དང་དེ་རིང་ཊེག་ནོ་ལོ་ཇི་ཧི་སབ་བེ་ཕོལ་ཌིང་ཧྲ་སྐ་ཁུར་རེ་འདུག། ཨ་བ་ཨ་མ་ནི་ཟེར་ནོག་ང་ཞའི་ཕྲུ་གུ་བེཌ་རུམ་མི་ནང་ཡོད་ཟེར་ནོག་ཡ། ཡིན་པ་ང་ཞ་གུ་རོ་ནི་ག་ཐོང་ཁན་བོ་ཟེར་ཏེ་ནི་ལེ། ད་ང་ཞ་ར་ནང་པོ་ཇུང་ཏེ་ཟེར་ཏེ་ནི། བདེན་པ་མ་དཀགས་པོ་འདུག། མ་ཟི་མར་ཤ་ཁ་ཟུན་ལ་ད་བདེན་པ་མ་ནི་ཆིན་པ་ཀ་ས་འདུག་ཟ་མ་ཅི་ཟེར་ན་པིག་ཅར་བོ་དུང་ལ་ཐོང་སོང་ཏེ་ནོག་ཡ། མེད་ན་བུ་མོ་ཞིག་མ་ནི་ང་ཏང་ཐོང་ཅེས་མ་ནི་ཨ་ཟུག་རིག་ས་མ་ནོག་པ། ད་བུ་མོ་ནང་བུ་ཚ་ན་དན་ད་མ་ནི་ན་ཤེ་ལི་ཅོ་ཁན་ནོག་ཡ། བདེན་པ་ང་ཞའི་གུ་རོ་ནི་ཀ་SHO ན་མོ་ངེ་ཞ་ཚང་མས་ཨ་ཟུག་ངེ་ན་འགྲིག་མ་ནི་ངེ་ད་བར་བར་ཟེར་ར་ལེ་མ་ནི་ཀ་སོ་ཤལ་མི་ཌི་ཡ་ཀ་བིང་ནང་བདེན་པ་ང་ཏང་མ་ཕྲུ་གུ་ཚང་མ་ལ་མོ་ཡ་ན་ནི་མོ་ལ་པྱར་སོང་སེ་ཅེ་འདུག་ཡ་ལེ། ཅི་ཟེར་ན་མ་ནི་ཀན་ཊོལ་ཚེ་བ་ཨ་བ་མ་མ་མ་པེ་ཟེར་འདུག། ད་ཨ་ཕྲུ་གུའི་ཅ་སྟེ་ང་ཞའི་ཕྲུ་གུ་ཁེ་ཟེར་ཁན་ནི་ར་ཡོང་འདུག་ཡ། ཏེ་ཕི་བདེན་པ་མ་ངེ་ཞ་ཚང་མ་ལ་ཐུགས་རྗེ་ཆེ་ཟེར། ཏེ་བོ་ན་ང་ཏང་ཚོགས་གཙོ་ཚང་མས་ད་མ་ནི་ང་ཞ་དགོས་ཀ་མ་ནི་ཨ་ཟུག་ཅོས་ཏེ་ང་ཏང་བར་བར་ཨ་ཟུག་ཅོ་ནོག། དང་དེ་རིང་གོར་མེན་ཡང་ངེ་ཞ་མེ་ཌི་ཀལ་ལི་ཐོག་ན་ང་ཞ་མི་ཊིང་པོ་འདུག། པུ་ལུ་སི་ནི་ཐོག་ན་བིང་འདུག། ངེ་ཞའི་དག་ས་CWC ཡང་མ་ལབ་ཨི་ཟུག་ཕར་སི་ཊའིམ་ང་ཞ་བོད་ཆེ་ཟེར་ནོག། ཏེ་ཙོགས་ལ་མ་ལབ་ཧར་ཌི་པཱར་མེན་ཡང་གུ་རོ་ནི་ཀ་ནེ་ནེབ་ན་བདེན་པ་པིག་ཅར་པོ་དུང་ལ་ཐོང་ཅེ་འདུག་ཡ། ག་ཟུག་ང་ཏང་ཅའིལ་དག་ས་ང་ཏང་མེ་རེཇ་ཨིན། ཏེ་ཚང་མ་ང་ཏང་མ་མག་པེ་ཀ་བ་ནོག་ལགས་པ་པོ་ཐེ་ལ་ནོག་ཡ། ཨི་ཝིན་མ་ནེ་པུ་ལུས་ལེབ་བ་ཅིག་ན་ཨ་ཟུག་ཆ་རུག། ངེ་དག་ས་ཆུ་ཤོད་དེ་ན་ཅི་ཅོས་ཡོད་ཉེ་རང་ཨེགས་པོས་མ་ནེ་ཅོ་མེད། ཁོ་ར་ཨ་བ་མ་ཐ་ན་ལེབ་ཅོ་དེ་རེ། ཏེ་ནེ་ཨེ་ས་ཆ་རུག་ཀའོ་ཕྲུ་གུ་ནེ་ན་ཡོང་གོས་ཏེ་རེ་རང་ཕྲུ་གུ་ཕིང་གོས། ཏེ་ནེ་པ་ཏ་ཆ་རུག་ཧ་ངེ་ཕྲུ་གུ་ཨིན་ན་ཨིན་བ་ལོ་འདུག། མེད་ན་ནམ་བར་དང་ལང་ལ་རེ་ཅོ་ཁན་མང་པོ་ཡོང་འདུག་ཡ་ལེ། ཉེ་རང་ཀ་ཟུག་ངེ་ཕྲུ་གུ་ཙུགས་སེ་ངེ་ཕྲུ་གུ་ཨི་ཟུག་མ་ལ་སྤྱོད་པ་བཟང་པོ་ཡོད། ངེ་ཕྲུ་གུ་ཨི་ཟུག་ལ་ལས་ངན་ཅོ་མེད་ཟེར་ཁན་ནི་སྤེ་ར་འོ་ན་ཡོང་འདུག་ཡ། ཏེ་འོ་ང་ཞའི་གུ་རོ་ནི་ཀ་ན་ང་ཞའི་ཏེ་འོ་ང་ཞའི་ཨ་ཟུག་ཅོས་པིན། ང་ཞའི་ཀ་མི་ཊི་བོར་ཏེ་འོ་ཆུ་ཤོད་དེ་ན་ཝོ་ལན་ཊི་ཡར་ཅོ། ང་ཞའི་པིག་ནིག་གུན་ང་ཞ་རང་གོ་པ་མེམ་བར་གུན་ཐ་དེ་ཅོས་ཏེ་མེན། ང་ཞ་ལགས་སི་ཕྲུ་གུ་ཞིག་འདུག་བསམ་སེ་ང་ཞའི་ཨི་ཚང་མ་བན་ཅོས་ཏེ་ནོག་པེག་ཟེར་ཞིག་མེད། ཝ་ས་ལམ་ཨ་ལེ་ཀུམ། སོང་ཏེ་ནེ་ཕྲུ་གུ་ཁོ་རང་སྐུལ་ལི་ཐུག་ན་ཨ་བ་ལེ་མ་ན་ཕྲུ་གུ་ཐུག་ན་ཨིན་ཊར་ཨེག་ཤན་མེད་ན་ཁར་ཇི་བཟོ་ས་ཨེག་ཛམ་ན་མེན་རི་ཛལ་ཊ་ལ་ཙམ་མ་སོང་ཨ་ཕྲུ་གུ་སང་ཁྱེད་རང་མང་པོ་ཡོང་ས་ཟེར་ཤེས་ཤིག་མ་ནེ། རང་ཨ་སྐུལ་ལ་ཕིཌ་བེག་རག་ག་ཁྱེད་རི་སེམས་པའི་ནང་ཅི་རག་པྲོབ་ལེམ་ཅོ་ན་ང་ཤོད་ངེ་ཉན་ནེ་ཨི་ཤུ་ཡོད་ན་ངེ་སོལ་ཅོ་ཏེ་ཙོགས་ང་ཏང་པར་སྤེག་ཊིབ་མ་ལེ་ཟུག་ཤིག་མ་ནེ་མི་རུག་ཡ་ལེ་ང་ཏང། ཏེ་ནེ་ཕྲུ་གུ་ནི་ཅི་ཅོ་རུག་ལེ་ཅི་ག་ལད་ར་སྟ་ཞིག་ཅ་ཧེ་ང་ཏང་ཨི་ཙོགས་ལ་པྲི་ཟུག་པྲེག་ནེན་སི་ཨིན་ནོག་ཡ་ཌྲག་ཨ་བིའུས་ཨིན་ནོག་ཡ་སི་ཊྲེས་ཨིན་ནོག་ཕྲུ་གུ་ན་ཡ་ཅི་པྲོབ་ལེམ་ཞིག་ཨིན་ནང་ཏེ་ཕྲུ་གུ་ནེ་ཨ་བ་མོ་ཡ་རང་སང་ཆེན་མོ་ཡང་པོ་ཀོན་སལ་ཅོ་ཡང་ཅི་སི་ཡ་སྟེ་འོང་ཡ་ལེ། ཅི་ཟེར་ན་ཁོང་རང་པེ་རེནཊས་ལ་ཁོང་ཨེ་པྲོ་ཆེ་བལ་མ་སོང་པ་སང་པེ་རེནཊས་ཀ་ཁོང་ཆ་མ་ཡིན་པ་སང་། ཏེ་ནེ་ཁོང་རང་འདྲ་འདྲ་རིག་རིག་ག་ཨེ་པྲོ་ཆ་ཅོ་ནོག་ཡ་ལེ། ཕྲེནཌས་ལ་ཨེཌ་ཝའིས་ལ་ཆ་ནོག། ཏེ་ནེ་ཁོས་ཨ་ཀ་བི་ཀ་ཨེཌ་ཝའིས་ལ་ཆ་ཏེ་བའི་མེན་ཊལ་ཨེ་བིལ་ཊི་ཡང་ཁོ་རང་འདྲ་འདྲ་ཡོང་པ་ལེ། ཏེ་ཁོས་ཅི་ཨེཌ་ཝའིས་ཏང་སིག་རེཊ་ཅིག་འཐུང་སོང་ཁམས་སངས་ཆ་ནོག་ཡ་ཝ་ཊ་ཨེ་ཝར་ལེ། ཡ་པྲེག་ནེནཊ་ཅིག་སོང་ཙ་ན་ཤ་ཏེ་ཅོས་ཏེ་ཤོར་གཏོང་ཏེ་ཤེས། ཏེ་ནེ་ཁོང་ཨེཌ་ཝའིས་པོ་ཁན་ཅི་ཞིག་ཏང་མ་ནོག་པ་ལེ། ཅི་ཟེར་ན་ཁོང་ཕིའུ་ཅར་ན་ཏེ་བའི་ཅི་ཀོན་སི་ཀུ་ཨེན་སི་ཆ་ཅེས་ཟེར་ཁན་ཁོང་ཨ་ཐོང་ཡ་མ་ནོག་ཧ་ལ། ཏེ་ནེ་ཏེ་ཕི་ཡ་ཏེ་འོ་མ་ཟེར་རུ་འདུག་གི་ཅི་ཕེ་མི་ལི་ན་ཅི་ཞིག་ཡོད་ན་ང་ཏང་ཨི་ཟུག་མ་ཧོལ་ཞིག་ང་ནེ་ཕ་ལ་ཅོ་ཅེས་ཀི་ཏེ་ཕྲུ་གུ་ན་ཨོ་པན་ལི་ཨ་བ་ལེ་མ་ལེ་ཤད་ཉན་ཅེས་ཤིག་ཧ་ལ་ལེ། ཅ་ཧེ་ཕྲུ་གུ་ཞིག་གི་ཕྲུ་གུ་ཆུང་ཞིག་ཟ་ནེ་ང་ཏང་ཅི་ཟེར་ཞིག་རེ་གིང་ཙོགས་ཤིག་ཆུང་ཞིག་ཆ་འགྲོ། ཡ་མ་ནེ་ཕྲུ་གུ་ཞིག་གི་ཁྱེད་རང་ལྡེ་མོ་མི་རུག་ཡ་ལ་ནི་ཅི་ཨིན་ན་སྐུལ་ལ་ན་ནེ་ངེ་སམ་མ་རག་གི་ང་ཏང་ཆུང་ཟ་ནེ་ཕ་ལ་ཅི་ཡོད་ན་ཡོངས་ཏེ་ང་ཏང་ཡ་ཏེ་ཙམ་ཕྲེནཌ་ལི་བོར་གོས་ཀི་ཁོང་ཙ་པིག་ང་ཏང་ཨེ་པྲོ་ཆ་ཅོ་ནི་ཡ་ལེ། ཁོང་ཡང་པོ་ཅིག་ཅིག་གི་མི་འདྲེ་ག་ཏ་ཅོ་འགྲོ། ཡ་མི་འདྲ་ཞིག་སྤེ་ར་ཞིག་ས་ལ་འགྲོ་ཧ་ལ་ལེ། ཏེ་ནེ་ང་ཏང་ཡང་ཙིག་ཟེར་ར་ནོག་པ་གི་འོ་ཏོ་ཐིག་མ་ནོག་ཧེ་ཟེར་ན་ཏོ་ཐིག། ལེ་ཀིན་ང་ཏང་ཨ་བ་ལེ་མ་ལེ་ང་ཏང་ཀོ་མིའུ་ནི་ཊི་ཞིག་ཇེ་སེ་ང་ཡ་LBA ཙོགས་ཤིག་མི་ཊིང་རྒྱབ་དགོས་ན་ངེ་ཚང་མ་སྐྱོད་ཀྱག། ཁང་པ་སྐྱོད་དེ་ནང་ཏོ་ཌིས་ཀས་མ་ནེ་ཟ་ད་མ་ནོག། ཏེ་མི་ཊིང་བེ་ན་དེ་རིང་ང་ཏང་ཡ་ཀ་ཤ་ཁང་དུ་ཅི་སོང་ཡ་ལེ། ངེ་ཅག་སོལ་ཇ་སོ་དོ་ན་སྐྱོད་ས་ཞིག་ངེ་ཅག་ཁྲོག་པ་ཟ་འདྲ་རིག་ཡོད་ཀྱག། ཏེ་ཀ་སོང་ཏེ་ངེ་ཅག་ཚང་མ་ཤ་ད་ནོག་གི་མ་ཏེ་ན་ཏོ་ཟེར་འདུག། ཏེ་བ་ཌི་ཊེལ་ལེ་ཤ་ད་ནོག་ལེ། ལེ་ཀིན་ཏེ་ན་ཅིས་པོ་ཀ་ང་ཏང་ཕྲུ་གུ་ན་ཤད་གོ་ཤེས་སོ། ཏེ་ཡང་ང་ཏང་ཏེ་པར་བེ་ན་གེབ་ཅིག་ཡོང་འདུག་ཡ་ལེ། ཁྲེལ་ལ་ད་ཀམ་ཕོར་ཊེ་བལ་ཡོང་མེད་འགྲོ། ཏོ་ཆུང་ད་ནེ་ཕ་ལ་ཙ་པིག་ཞིག་ཨོ་པན་ཌིས་ཀ་ཤན་ཅོ་ཅེས་ཡ་ལེ། ཅི་ཟེར་ན་ཁོ་ཅང་ཁྲེལ་ཅེས་ཤིག་མ་ནོག། ཅི་ཚང་མ་ནེ་ཅུ་རལ་ལེ་ནོག་ཅི་ཟེར་ཡ་ལེ། ལེ་ཀིན་ཐིག་གི་ཟེར་བཟོ་ཞིག་ཡོད་ནོག་ཧ་ལ་ལེ། ལེང་ཝེཇ་ཞིག་ཡོད་ནོག། ཀ་ཟུག་ཞིག་ཨ་བ་ལེ་ཨ་མ་ལེ་ཕྲུ་གུ་ན་མེན་ཊེན་ཅོ་གོས་ས་འགྲོ། ལེ་ཀིན་མེ་སེཇ་པོ་ཐྲུ་ཆ་གོས་ས་མ་ནོག་ངེ་ལེ། ཉེ་ཞ་འོ་ལ་ཙ་པིག་ཨའི་ཌི་ཡ་ཞིག་སལ་ཡིན་ཏེ་ཉེ་ཞ་ཚང་མའི་ point of view བོར་ར་ཛད། ཏེ་ point of view ང་ཏང་རུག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 ་ཅི་ཅི་ང་ཏང་པོའིནཊ་ཞིག་རེས་སོང་། ཀལ་ཀ་ང་ཏི་ལས་ཤོད། ང་ཞའི་ཕི་ཡང་ང་ཡང་ District Child Protection Unit ནེ་ནོག CWC ནོག་ཡ་ལེ། ཏེ་ནེ་ང་ཏང་ཨང་གན་ཝ་ཌི་ཝར་ཀརས་ང་ཏང་ CDPOs བཞུགས་ཏེ་ནོག་ཏེ་ནེ་ནམ་པར་དར་ཏེ་ནེ་ང་ཏང་རི་ལི་ཇི་ཡས་ཧེཌས་ཚང་མའི་ཕི་ཡ་ཨི་པོའིནཊས་ཁ་ཅིག་གུན་ནི་ཟེར་ཅེས་པོ་ཁག་ཅན་ཅིག་ནོག་སམ་མ་རག་ལེ། དག་སེ་ཀམ་པའི་ལེ་ཤན་བོ་ཡ་ལེ་ང་ཏི་ཌིས་ཀ་ཤན་ནི་ཀ་ཚང་མའི་སང་ཧ་ལ་ང་ལ་མོལ་ལ་རག་གི་ཀེ་སེས་དུག་ཧ་ལ་ལེ། ཀེ་སེས་ང་ཏང་མེམ་ལེ་མོལ་ལ་ཛད་ཀི་ང་ཏི་ཨི་རི་མོཊ་པོ་ཀེཊས་སུ་ནེ་ན་ཀེ་སེས་དུག་བཊ་ཨན་རི་པོར་ཊེཌ་དུག་ལེ། ཏེ་བོའི་ཕི་ཡ་ང་ཏང་ཏེ་ཨའུཊ་ཀམ་བོ་ཡོང་དུག་པ་ཀི་ང་ཏང་ཨ་ཀར་རེནས་ནང་སོ་ཤལ་རའིཊས་ཇེ་སེ་ཧ་ལེ་མོལ་ལ་ཛད་ཀི་ང་ཏང་ཡུ་ཊུབ་བི་ཀ་ས་ལ་ཛད་ཏེ་ཚང་མ་ཅོ་ཛད་ཏེ་བོ་སི་ཊྲེང་ཐན་ཅོ་ཅེས་པོ་ང་ཏང་ཚང་མའི་སི་ཊེག་ཧོལ་ཌརས་ནི་རེས་པོན་སི་བི་ལི་ཊི་ཨིན་ནོག་ཡ་ལེ། ཏེ་ནེ་ཡང་སེ་ཀེནཌ་ང་ཏང་དུག་པིན་ cultural sensitivity and resistance. དག་ས་མེམ་ལེ་མོལ་ལ་ཛད་ཏེ་ནོག་ཀི་ང་ཏི་པེ་རེནཊས་སུ་ནེ་ན་ཏེ་སི་ཀིལ་བོ་ཟེར་ཙོགས་ཏེ་པེ་རེནཊས་ཀ་ཟུག་ཤིག་ང་ཏང་ཌིས་ཀ་ཤན་ཆ་ཨོ་པན་ཌིས་ཀ་ཤན་ཅིག་པེ་རེནཊས་སུ་ཉམ་པོ་ཡོང་བ་མི་རུག་ཏེ་བོ་མི་རུག་ཏེ་ནེ་ང་ཏང་ཨ་ཝེར་ནེས་མི་རུག་ཏེ་བོའི་ཀ་ང་ཞའི་ཡ་ལེ་ཧན་ནེ་ཕར་ལ་ལས་ཅོ་ནང་ཡོངས་ཏེ་ཡང་ཨིན་ནོག་ཏེ་ན་ངའི་ཅོ་ཅེས་སང་ཨིན་ནོག་ཏེ་བོ་ཉམ་པོ་ང་ཏི་སི་ཊེག་ཧོལ་ཌརས་སི་ས་པོར་ཊ་ཚང་མ་སང་མང་པོ་ང་ཞའི་གོས་ཤེས་རག་ཡ་ལེ། དེན་ཡང་ཅིག་ཅིག་ང་ཏང་དུག་ལེ་རི་པོར་ཊིང་མེ་ཀ་ནི་ཛམ། ཀ་བོ་ང་སང་དག་ས་ཨ་ཅེ་ལེ་མོལ་ལ་ཛད་ཏེ་ནོག་ཀི་ 112། མི་ཀ་མང་པོ་རྒྱུས་སོང་ཡོད་འགྲོ། ང་ཞ་སྐུལ་ཟུན་ལ་ཆ་ན་ང་ཞའི་པེམ་ཕ་ལེཊས་ཅོས་ཏེ་ཡོད་ཡ་ལེ། སི་ཊི་ཀརས་ཅོས་ཏེ་ཡོད། བས་སི་ཙམ་ཞིག་སྐུལ་ཟུན་ཏེ་བས་སུ་ནི་ཀ་སི་ཊི་ཀརས་སང་བཏང་སྟེ་ཡོད་ཡ་ལེ། 112 ཟེར་ཏེ། ཀ་ཀ་ང་ཏང་རི་པོར་ཊ་ཅོ་ན་ཅའིལ་ཌ་ཨ་བིའུ་སི་རི་ལེ་ཊེཌ་ཅི་རི་པོར་ཊ་ཅིག་ནི་ཅི་ཟ་ཀྱང་ཏེ་ཀ་ལེབས་ཏེ་ང་ཞའི་ཏེ་ཨི་ཤུ་བོ་ཏེ་མོ་ཅོས་ཏེ་སྟགས་ཏེ་ཏེ་ང་ཞ་ཀའུན་སེ་ལིང་བཏང་གོས་ཤེས་དུག་པོ་ལིས་ཨིན་བོལབ་ཅོ་གོས་ཤེས་དུག་ཅི་ཅོ་གོས་ཤེས་དུག་ཟེར་ཁན་བོ་ཏེ་བོ་ District Child Protection Unit ཡང་སྟན་ནོག་ཡ་ལེ། ད་ང་ཏང་མེ་ཇར་ལི་ཨིན་ན་པོའིནཊ་གསུམ་དུག་པ་ལེ། ང་ཏང་སི་ཊྲེང་ཐན་ཅོ་གོས་སོང་ང་ཏི་ཨ་ཝེར་ནེས་བོ་ལེ་ཚང་མའི་སང་ལ་གྷ་རའུནཌ་ལེ་ཝལ་ལི་ཀ་གྷ་རཱས་རུཊ་ལེ་ཝལ་ལི་ཀ། ཏེ་ནེ་ཡང་ཅིག་ཅིག་དུག་ཨི་རི་པོར་ཊ་སུན་ང་ཏང་ཙམ་ཞིག་ཨི་ཙོགས་ཀེ་སེས་ཆ་ཏེ་བོ་ཨན་རི་པོར་ཊེཌ་མི་ཆ་ལེ། ཙམ་ཞིག་ཡང་ན་ང་ཏང་ 112 ཡུ་ཊི་ལི་ཊི་ན་ཁྱོང་ཅེས་ཡ་ལེ། ང་ཏང་ཙམ་ཞིག་ཡང་ན། And second of all ང་ཏི་ཨི་སེན་སི་ཊི་བི་ཊི་རེ་ཛིས་ཊེནས་བོ་ཙ་པིག་བྲེག་ཅོས་ཏེ་ཨི་བོ་ཙམ་ཞིག་ཡང་ན་ང་ཏང་ཨི་ཅ་ལག་བོ་མེད་ཅུག་ཅེས་ཡ་ལེ། ཐུགས་རྗེ་ཆེ་ཞུ། དེ་ནས་ང་རང་ཨིན་ཊྲོ་ཌག་ཤན་པོ་མ་བཏང་སོང་ལ་ཞུ། དེ་ནས་ང་དགེ་རྒན་ཅིག་ཡིན། ལོ་ 40 དགེ་རྒན་ནི་ལས་ཁུངས་སི་ན་ཡོན་ཏན་ནི་ལས་ཁུངས་སི་ན་ལས་ཅོས་སི་སྟིང་ན་ཕྲུ་གུ་ནང་མཉམ་པོ་ཡང་ཕྲུ་གུ་ནི་ཆང་ཆུང་ལས་སི་མ་ཚིམ་ས་ཡོད་ན་མཉམ་པོ་ཨིན་ན་ CWC ནང་ཡོང་སེ་ཅིག་ཅོ་ན་ཕན་ཐོགས་སོགས་བསམ་སེ་ཨིན་ན་ཡོངས་ཏེ་མང་པོ་ཆ་ཆ་མེན་ཟླ་གཉིས་གསུམ་ཙོགས་ཅིག་སོང་། དེ་ནས་ཨིན་ན་མ་ཡང་ཀོ་བམ་མ་རྒྱས་པ་ཡོད་པིན་ཙོགས། ཡོན་ཏན་ལས་ཁུངས་སི་ནང་ལས་ཅོས་ནང་ཨི་ CWC ལས་པོ་ཅི་ཟེར་ཁན་ཌི་ཊེལ་ཨིན་ན་ཡོངས་ཏེ་མེད་ཧ་མ་གོ། དེ་ནས་ཨིའུ་སྔན་ཆེ་ཡང་ཆ་མེན་ 2018 ན་དེ་བ་ 18 ན་དེ་བ་ཤུ་རུ་སོང་སོང་། ཨིན་ན་མ་ན་ལས་སི་མང་པོ་ཁོང་ནོ་མོ་གཉིས་ཀ་མ་རྒྱས་པ་ཅོས་སེ་མོས་ཏེ་ཙོགས་དུག། ད་ཏེ་བོ་ཨིམ་པི་ལི་མེནཊ་ཅོ་ཅེས་པོ་ཅི་ཅི་གོ་མེན་ཅི་ཆག་ལ་ཤི་ཡོད་ན་མ་བཟང་པོ་རྐྱང་ན་རྒྱལ་ལ་རྐྱང་མ་ནེ་ཡོང་བ་ནོག། ཏེ་རྒྱལ་ལ་བོ་བད་མི་བ་པོ་ང་ཏང་སྤྱི་ཚོགས་སི་ནང་བཞུགས་ཁན་ནི་ཆག་ལ་སོང་མིན་ཆ་རེད། ཏེ་ནེ་ཨིན་ན་ད་ཡང་མང་པོ་མ་ཞུ་བ་ཉེ་ཞ་ཚང་མ་མ་ཐུགས་རིང་པ་ཡོད་དོ། ང་ཞེ་ཨི་ཀ་ཞུ་བ་ཕུལ་ཁན་པ་སན་ཏེ་ཉེ་ཞ་ཨི་ཀ་སྐྱོད་ཅེས་པ་ཐུགས་རྗེ་ཆེ་ཞུ་ཅན། ཏེ་ཡང་ནང་ཏེ་ནེ་ཀ་ཨ་ཤི་རབ་སྐུ་མདུན་ཨན་ཇུ་མན་ཨིས་ལ་མི་ཡ་ཡ་ཏེ་ན་ཙོགས་ལ་མེ་ནུལ་ཨིས་ལ་མི་ཏེ་ནེ་ཁོང་ཨི་ཀ་སུ་བཞུགས་ཤོད་ནང་ཡ་ཏེ་ན་ཙོགས་ LBA སེཀ་རེ་ཊ་རི་ནོ་མོ་ལེ་སྐྱོད་དེ་དུག། ཡ་ཏེ་མེན་པ་ཨིན་ན་དུན་ཁོ་རི་ཡུལ་ཁག་སོ་སོའི་ནམ་པ་དར་ཐང་རྒྱས་ཡ་ཏེ་ན་ཙོགས་ལ་སོ་ཤལ་ཝེལ་ཕེར་རི་ཅར་ CDPOs ལྷང་རྒྱས། ཡ་ཏེ་ན་ཙོགས་ལ་ཏེ་ནེ་ང་ཏང་ཝེལ་ཕེར་པོ་ལིས་ཨོ་ཕི་སར་ CWPO ཁོང་ངང་སྐྱོད་དེ་དུག་པིན། ཏེ་ནེ་ཨང་གན་ཝ་ཌི་ཝར་ཀར་ཚང་མ་ཏེ་ནེ་ང་ཏང་ཏེ་མེན་པ་ཨིན་ན་ཙམ་ཞིག་སྐྱོད་ཡོད་ན་ང་ཞ་ཚང་མའི་ཕྱོགས་ན་ཉེ་ཞ་ཐུགས་རྗེ་ཆེ་ཞུ་ཅ་ཡིན། ཡང་རེ་བ་བོར་ཅ་ཡིན། ཡོང་ཅ་ཆ་སི་ཏུས་སི་ནང་ང་ཅི་ཆག་ལ་ཡོད་དེ་ནང་ཏེ་ཆག་ལ་ས་ན་ཨི་ཝང་རང་ཕྲུ་གུ་ནི་བི་སོ་ད་ཏེ་ཅི་པྲོབ་ལེམ་ཅི་ཡོང་ན་ཌྲགས་དག་སེ་ང་ཏང་ལ་དྭགས་སི་ནང་མེད་ཁན་ཅོ་ཅེས་སྣ་གསུམ་མ་ན་ཉན་ནོག་བསམ་ཡ་ལེ། ཅའིལ་ལེ་བར་མ་ན་མེད་ཁན་ཅོ་ཉན་ནོག། ཨི་ང་ཏང་ལོ་མ་ནོ་ན་བག་སྟོན་ཅོ་ཅེས་པད་མེད་ཁན་ཅོ་ཉན་ནོག། ཌྲགས་པོ་ཙ་པིག་ཀག་པོ་རིག་དུག། ཁུ་ཤར་ཅོ་གོ་ཤ་དུག། སྐེད་པ་ཅིང་སེ་ཅོ་གོ་ཤ་དུག། ག་འུང་ས་ག་ད་མེད་འགྲོ་ས་མེད་འགྲོ། མདང་ཅིག་ང་ཅ་ཤ་མ་སར་ཝེ་ཅོས་པིན་ཕྲུ་གུ་ས་ག་ཁོང་ཏང་གུ་གལ་ཕོམ་ཅིག་ཅོས་སེ། ཏེ་ན་ཕྲུ་གུ་ 24 ཁོ་རང་ངོན་ཏེ་ཟེར་དུག། ང་ཅ་ཌྲགས་ད་སོག་པོ་ཚོ་ར་རག་པ་ག་ལད་ཨི་ལམ་པི་ནང་ཡོང་སོང་། ཕངས་སྙིང་དག་པ་ཅི་ཐབས་ཡོང་ཅན་ཟེར་ཁན་པོ་24འདུག། གའུ་སང་སླེབས་སེ་འདུག། ཡང་28ཅིག་ང་ཅག་རང་ཨེགས་པོ་ཅོས་སྙིང་མི་ནག་ད་ད་དཀགས་པོ་རག་ཟེར་ཁན་འདུག། ཏེ་ནེ་དག་ས་ང་ཏང་ཌྲག་སི་ཟུག་ཌོག་ཊར་པདྨ་ཁེས་པིན་ཁོང་ཟེར་རེ་མ་ན་ཞག་པ་ཞག་དང་དེ་རིང་ད་མ་ན་མ་མ་ང་པེ་ཤེན་ཊ་ཌྲག་སི་ཨི་ཟུག་སྐ་ལ་ཡོད་ཁན་ཨི་ཙམ་པེ་ཤེན་ཊ་ཡོང་འདུག་ལོ། མ་ནེ་རྩ་ཁོ་རང་ཀོ་ན་བཏང་པ་རྐང་པ་ཚུགས་པ་ཨིན་ཇེག་ཤན་བཏང་སེ་རྩ་ཁོ་རང་མི་ཐོབ་ཅེས་ཟེར་མ་ནེ་མ་ན་ཉེ་ཞ་ཡོང་ན་ངུ་ཅེས་འདུག། ང་རང་ཕྱི་མ་བི་ང་རང་མོ་ལ་ལ་ཡ་སོང་པ་སང་ང་ཏང་ཨི་ན་ཁག་ཁུར་ཚང་མ་གཙོ་མཛད་དེ་ན་མི་མང་ལ་སྐུལ་མེ་ཧྲན་ཏེག་རྒྱབ་ཡོད་ན་རིང་མི་ཡན་ཅེས་མི་ནུག། ཏེ་ཡང་ན་སྐུལ་མ་རྒྱབ་ཅེས་སི་ཐབས་བདེ་མོ་ཅིག་ཅིག་ཉེ་ཞ་ཕིང་ང་ས་ཡུ་ཊུབ་བི་ཐུ་རུ་ཡ་སི་ཀིཊ་ཆུང་ཆུང་ཅོས་སེ་མ་བདེ་མོ་ཆགས་མོ་ལེན་ཅིག། ང་ཞ་རེ་བ་ནི་དུས་པི་ན་ང་ཏེ་ནེ་ང་ཞ་མཚན་ཉི་མ་སོན་ཏེ་ཙོགས་སེ་ཁ་ཏ་ལམ་སྟོན་མོ་ཉེ་ཞ་ཚུགས་པ་འཕྲོད་བཅུག་ཅེས། ཏེ་སྟིང་མཇུག་པི་ཀ་ཡང་སྐྱར་ཉེ་ཞ་ཨི་ཚང་མ་ཐུགས་ས་མཛད་ཅེས་པ་ང་ཞ་ CWC གཙོས་པའི་ཏེ་ནེ་ཨི་ན་ཕྱག་ལས་མཛད་ཁན་ཚང་མའི་ཕྱོགས་ནེ་ཐུགས་རྗེ་ཆེ་ཞུ་ཅེས་ཨིན། तो आज का जो हमारा टॉपिक था, आज का जो हमारा मौजू था, awareness on Prohibition of Child Marriage Act हालाले, जो कि लेह में अभी तक इतना बड़ा अवेयरनेस तो हुआ नहीं है जो चाइल्ड मैरिज के ऊपर है। जो मुझे लगता है कि आज हमारे यहाँ पर जो स्टेक होल्डर्स आए हुए थे, नंबरदार से लेके हमारे रिलीजियस हेड्स, हमारे CDPOs, हमारे आंगनवाड़ी, सब आए हुए थे। हमारा मकसद ही यही था कि इनको इन्वॉल्व करें और इनसे हम डाटा, इनसे हम निकालें, जो ये इन्होंने जो अपने ग्राउंड लेवल पे जो इन्होंने ऑब्जर्व किया है, उनके ऑब्जर्वेशंस को जानें कि कैसे चाइल्ड मैरिज लेह में हो रहा है या नहीं है। कहने को ये आया है कि मतलब marriages, child marriage तो लेह में है नहीं, बहुत लोग ये अग्री भी करेंगे मेरे साथ कि नहीं होता है, इतना प्रेवलेंट नहीं है। बट हमें आज ये पता लगा कि नहीं, चाइल्ड मैरिजेस ऐसे जो remote pockets of Leh है, वहाँ चाइल्ड मैरिजेस बहुत प्रेवलेंट है, वहाँ होते हैं। बट इससे ये पता भी लगता है कि हमारा रिपोर्टिंग जो है मैकेनिज्म, वो कहाँ पर है, वो कैसे रिपोर्ट हो रहा है। जो ग्राउंड लेवल पे काम कर रहे हैं आंगनवाड़ी वर्कर्स, उनके यहाँ पर कैसे कुछ केसेस हमारे जो प्री प्रेगनेंसी के केसेस आते हैं, वो अनरिपोर्टेड चले जाते हैं। तो हमने आज ये प्रोग्राम रख के हमारे लिए बहुत फ़ायदा हुआ कि हम as a District Child Protection Unit भी, हमें भी पता लगा कि हम किस ग्राउंड पे काम कर सकते हैं, किस तरह से ये प्रोटेक्शन सिस्टम को स्ट्रेंथन करें, चाइल्ड मैरिज से लेके हर एक चाइल्ड के रिलेटेड जितने भी इश्यूज़ हैं, उसको हम कैसे देखें। तो आज का जो हमारा ये एक कैंपेन, एक प्रोग्राम था, वो बहुत सक्सेसफुल रहा। And I hope कि हम फ्यूचर में भी ऐसे प्रोग्राम्स करें। और as a District Child Protection Unit, on behalf of that, मैं ये भी कहना चाहूँगी कि हम ऐसे अवेयरनेसेस बहुत करते हैं, ऐसे रिमोट एरियाज़ भी जाते हैं, वहाँ पर भी हमें ऐसे केसेस बहुत सारे, not only child marriage but child labour के, child drop outs, early, ये जो out of wedlock बच्चे होते हैं, ऐसे मतलब बहुत सारे हमारे पास केसेस आते भी हैं। तो इन फ्यूचर हम इस चीज़ को स्ट्रेंथन करने के लिए बहुत आगे काम करेंगे। And yeah, thank you so much. Afternoon. तो आज हमने एक मीटिंग रखा है, specially Prohibition of Child Marriage Act 2006, organise किया है child welfare committee Leh से। तो ये इसलिए किया क्योंकि हमें ना एक वो आया था, इंटीमेशन आया था National Commission for Child Rights से कि हमें ये meeting stake holders के साथ रखना है। तो आज हमने यहाँ पे stake holders, distinguished stake holders जैसे child development project officers है, religious leaders, religious heads है, नंबरदार्स और child welfare committee से भी आए हैं और child welfare police officers, even the anganwadi workers ने भी ज्वाइन किया है ये मीटिंग। तो इसलिए ये प्रोमिनेंट ये मीटिंग इसलिए रखा है क्योंकि Prohibition of Child Marriage Act हमारे कमीशन से एक ऑर्डर आया तो हमने ये मीटिंग रखा है। अभी तक डाटा, लेह डिस्ट्रिक्ट में अभी तक कोई डाटा नहीं है child marriage regarding. फिर भी कमिंग ईयर्स में हम जगहों पे, दूर दूर जगहों पे हमने एक अवेयरनेस रखने की कोशिश की है और इवन हमने एक छोटा सा drama skit play भी यूट्यूब के थ्रू और other social media platform के थ्रू भी हमने ये एक ड्रामा बनाने के लिए सोचा है। Thank you.